ບິງໆ ໄດ້ເຄື່ອງ ໄດ້ຮັບເຄື່ອງຮັບຂອງແລ້ວເນາະ ໄດ້ຮັບຂະໜົມ. ເອົ້າ ມອບ. ກາບທັກທາຍສະບາຍດີ. ສະບາຍດີ. ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດຄູ່ສູ່ຄົນເນາະ. ຍິນດີຕ້ອນຮັບເຂົ້າສູ່ຊ່ອງຂອງຄົວລະດາເຊັ່ນເກົ່າເຊັ່ນເຄີຍເນາະ. ມາຮອດຫໍຮອດເຮືອນເນາະ ໂອ້ ໄດ້ຫຼາຍເດືອນແລ້ວບໍ່ໄດ້ກັບເຮືອນ. ມື້ນີ້ກັບເຮືອນເນາະ ມີໂອກາດກັບເຮືອນ ແລ້ວກະເອົາເຄື່ອງມາເຊີໄພຣສ໌ລິງລິງ ທຸກຄົນເບິ່ງ. ກ່ອນຊິແກະກ່ອງມາເຊີໄພຣສ໌ລິງລິງ ພຸ້ນນາງດີໃຈ. ສະບາຍດີເດ້ ສະບາຍດີແນວໃດ? ສະບາຍດີ. ຖ້າເປັນພາສາໄທເຮັດແນວໃດ? ສະຫວັດດີ. ສະຫວັດດີແນວໃດ? ສະຫວັດດີຄ່ະ. ສະຫວັດດີຄ່ະ ວ່າຊັ້ນເນາະ. ຝາກທຸກຄົນກົດຕິດຕາມເນາະ ກົດກະດິ່ງແຈ້ງເຕືອນນາງໂມເດ້ ຂໍແດ່ ເພື່ອຈະບໍ່ໄດ້ພາດຄລິບຕໍ່ໄປເນາະ. ຢ່າລືມກົດໄລກົດແຊເນາະ. ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກເນາະ. ອາກາດເປັນແນວໃດເນາະ? ຢູ່ບ້ານຄູອອຍນີ້ອາກາດຕອນນີ້ປະມານ 10 ໂມງເນາະ ອາກາດດີຢູ່ເນາະ ອາກາດກະຍັງບໍ່ຮ້ອນຫຼາຍ. ຮອດ 11 ໂມງແມ່ຮ້ອນ ຮ້ອນ. ຖ້າຮອດ 11 ໂມງຮ້ອນ. ເບິ່ງ ທຸກຄົນເບິ່ງແມ່ ເຕັມແຕ່ຂີ້ຝຸ່ນໝົດ. ໂອ້ ແຮ່ງວ່າເປັນໂລກອັນນີ້ເດ້ ຄືແບບ ຄືແຕ່ໃຈຈະຂາດຫັ້ນນະທຸກຄົນ. ແບບນີ້ແຫຼະ ບໍ່ຄ່ອຍຈະກັບບ້ານ ບໍ່ແມ່ນວ່າບໍ່ຄິດຮອດບ້ານ ບໍ່ແມ່ນວ່າບໍ່ຢາກກັບບ້ານເນາະ. ກັບບ້ານແລ້ວ ໂຫ ທາງ ແຕ່ວ່າເສຍດາຍ ຄູອໍບໍ່ສ້າງຖ່າຍໃຫ້ທຸກຄົນໄດ້ຊົມນຳກັນເນາະ ແບບເວລາມັນຂຶ້ນດອຍລົງດອຍ ຫຼືວ່າທາງແບບນີ້ຫັ້ນນະ ຄືມັນເປັນຂີ້ຝຸ່ນຢູ່ແລ້ວ ແຕ່ເຂົາເອົາໝາກຫີນໃຫຍ່ເນາະ ມາໃສ່ ແລ້ວກໍທາງລຸ່ມເປັນໝາກຫີນໃຫຍ່ ທາງເທິງເປັນຂີ້ຝຸ່ນຫັ້ນນະ. ມັນຕາຢ້ານ ເກືອບລົ້ມຫຼາຍບ່ອນເນາະ ຕອນຂຶ້ນດອຍລົງດອຍກໍຄືກັນ ດອຍກໍລອຍລິງແບບນີ້ຫັ້ນນະ. ເຮີ້ຍ ວ່າແລ້ວຍັງໃຈສັ່ນ. ເອົາພາບເສັ້ນທາງໃຫ້ທຸກຄົນເບິ່ງໜ້ອຍໜຶ່ງເນາະ. ອັນນີ້ຄືຂົວຂ້າມແມ່ນ້ຳງາ ແມ່ນ້ຳຢູ່ເຂດບ້ານຄູອໍເນາະ. ເບິ່ງເສັ້ນທາງ ໃຈຄູອໍບໍ່ຢູ່ກັບເນື້ອກັບຕົວ. ໄປມີສອງສາມເທື່ອນີ້ແຫຼະ ລົ້ມ ຖືກເຈັບທຸກຄັ້ງເລີຍຕອນລົ້ມເນາະ ແບບວ່າໄປແລ້ວມັນຜະລິດ ເຮົາຈັບລົດບໍ່ແຂງແຮງແນວໃດ ຜະລິດ ແລ້ວກໍລົ້ມ ລົດລົ້ມຫັ້ນນະ. ເບິ່ງແຕ່ເສັ້ນທາງ ໂອ້ໂຫ ໃຫ້ທຸກຄົນໄດ້ເບິ່ງ. ຢູ່ບ່ອນນີ້ຍັງຖ່າຍສະບາຍໜ້ອຍໜຶ່ງ ບ່ອນທີ່ວ່າມັນລຳບາກກວ່ານີ້ ບໍ່ສາມາດທີ່ຈະຖ່າຍໃຫ້ທຸກຄົນໄດ້ຊົມເນາະ. ອັນນີ້ພໍມາຈອດຢູ່ທາງ ແລ້ວກະຖ່າຍເກັບໄວ້ເບິ່ງ. ຂີ້ຝຸ່ນນີ້ສຸດໆເລີຍ. ເບິ່ງພຸ້ນ ບ່ອນນີ້ຍັງຖືວ່າດີໜ້ອຍໜຶ່ງເນາະ. ມີທາງໄປບ້ານຄູອໍ ຮັກແທ້ແພ້ໄລຍະທາງ. ໃຫ້ທຸກຄົນໄດ້ຊົມນຳກັນວ່າ ດຽວຈະບໍ່ເຊື່ອວ່າຄູອໍເປັນຫຍັງບໍ່ຢາກກັບບ້ານ. ຄືໄປແລ້ວແບບໃຈມັນກະວົນກະວາຍ ແລ້ວກະເຮັດໃຫ້ຮູ້ສຶກວ່າໃຈມັນເຕັ້ນ ໃຈມັນເຈັບจี๊ດ ເວລາທີ່ແບບເຮົາກະວົນກະວາຍວ່າ ເຮົາຈະຂັບໄປແນວໃດໃຫ້ມັນຮອດຈຸດໝາຍປາຍທາງ. ເບິ່ງແຕ່ເສັ້ນທາງນີ້ ເວລາລົດໃຫຍ່ໄປ ບໍ່ເຫັນທາງເລີຍ. ບ່ອນນີ້ຍັງແຄນໜ້ອຍໜຶ່ງ ບ່ອນພຽງ ຖືກບ່ອນດອຍບ່ອນລິງຫັ້ນນະ. ໂອ້ ຄືໃຈນີ້ຢູ່ທາງໃດບໍ່ຮູ້ເລີຍ. ໃຫ້ທຸກຄົນໄດ້ຊົມ. ສະໄໝແຕ່ກີ້ຄູອໍຍ່າງມາໂຮງຮຽນເນາະ ມາເຂົ້າໂຮງຮຽນຢູ່ບ້ານປຸງ ຍ່າງເສັ້ນທາງນີ້ແຫຼະ. ຕອນນີ້ຂີ້ຝຸ່ນຍັງບໍ່ຫຼາຍຄືຕອນຄູອໍຮຽນສະໄໝແຕ່ກີ້ ແຮ່ງຫຼາຍກວ່ານີ້ອີກ. ດຽວນີ້ຖືວ່າແຄນໜ້ອຍໜຶ່ງ. ໂອ້ ນີ້ຊ້ອນສາມ ພໍ່ແມ່ລູກ. ດຽວກັບມາເບິ່ງຄູອໍຖ່າຍ ຈະເປັນປະມານນີ້ເນາະ ເສັ້ນທາງ ທຸກຄົນເຫັນແລ້ວຮູ້ສຶກແນວໃດ? ຢາກມາບໍ່? ມີໂອກາດມາຢາມບ້ານຄູອໍໄດ້ເດີ ດຽວຄູອໍຈະພາໄປປະຈົນໄພ. ທີ່ຈິງກະບໍ່ໄກເນາະ. ດີໃຈ ດີໃຈ ດີໃຈຕັ້ງແຕ່ຢູ່ໂຮງຮຽນເນາະ ໄປຮັບຢູ່ໂຮງຮຽນ ໄປວັດ ໄປທານໃຫ້ຄຸນຍາຍ ແລ້ວກະໄປທານໃຫ້ຄຸນຍ່າເນາະ ຄຸນປູ່ຄຸນຍ່າ ແລ້ວກະທານໃຫ້ພະພຸດທະເຈົ້າເນາະ ພະປະຈຳຕົວ ແລ້ວກະມາຮັບ ໄປສົ່ງນ້າສາວໄປຊ່ວຍນ້າໃພ້ຫ້າງເຄື່ອງທານໃຫ້ນ້າບ່າວເນາະ ນ້າບ່າວເປັນອຳນວຍການໂຮງຮຽນ ເປັນທ່ານ ຜອ ເສຍປີທີ່ແລ້ວເນາະ ເກີດອຸບັດຕິເຫດ ຄືລົດເຂົາເຈົ້າມາຊົນເນາະ ແລ້ວກະເສຍປີທີ່ແລ້ວ ແລ້ວກະປີນີ້ເຂົາກໍເລີຍເຮັດບຸນໃຫ້ ແລ້ວກໍໄປຮັບດິ້ງໆ ແລ້ວກໍໄປ ພໍດີໄປຈວບຄູທີ່ເຄີຍສອນຄູອໍເນາະ ຕັ້ງແຕ່ຄູອໍຍັງເຂົ້າໂຮງຮຽນ ປ.1 ເນາະ ເພາະວ່າສະໄໝຄູອໍບໍ່ມີອະນຸບານ ຍ່າງຍັງໄກກວ່າໂຮງຮຽນທີ່ດິ້ງໆໄປຫັ້ນທຸກຄົນເນາະ. ຖ້າຜູ້ໃດເບິ່ງຄລິບກ່ອນຈະເຫັນເນາະ ໃຜເຫັນຄລິບກ່ອນ ເບິ່ງຄລິບກ່ອນຈະເຫັນນ້ອງໆເຂົາຍ່າງມາບ້ານ ແລ້ວກະຍ່າງໄປໂຮງຮຽນຫັ້ນນະ ຂີ້ຝຸ່ນແດ່ ແລ້ວກະທາງກະໄກອີກເນາະ. ດິ້ງໆ ວ່າໄວ້ຊິຖາມ ຕອນເຊົ້າຍ່າງໄປໂຮງຮຽນແມ່ນນະ ຕອນເຊົ້າຍ່າງໄປໂຮງຮຽນ ແລ້ວກໍຕອນສວຍ ເອົາເຂົ້າໄປກິນຢູ່ໂຮງຮຽນບໍ່? ບໍ່. ຄືບໍ່ເອົາເຂົ້າໄປກິນຢູ່ໂຮງຮຽນ? ຫື? ນັ່ງດີໆ ບາດໜຶ່ງນີ້ ອໍ ເປັນຫຍັງຄືບໍ່ເອົາເຂົ້າມາກິນຢູ່ໂຮງຮຽນ? ຫື? ເປັນຫຍັງ? ຢ້ານ. ຢ້ານ ບໍ່ມີຫຍັງກິນກໍວ່າເດ້. ໃສ ຟ້ອງປ້າວ່າກັບມາກິນເຂົ້າຢູ່ບ້ານ ຢູ່ໂຮງຮຽນບໍ່ມີຫຍັງກິນ ເພິ່ນວ່າ. ແລ້ວກະຍ່າງກັບ ຕອນສວຍກະຍ່າງກັບ ສະແດງວ່າຍ່າງໄປຕອນເຊົ້າ ຕອນສວຍຍ່າງກັບ ມາກິນເຂົ້າຢູ່ບ້ານ ບາງເທື່ອກະບໍ່ມີຫຍັງກິນກະຍ່າງໄປໂຮງຮຽນອີກ ຍ່າງໄປໂຮງຮຽນແລ້ວ ຕອນເລີກຮຽນກະຍ່າງມາບ້ານອີກ. ສຸດຍອດເນາະ. ອັນນີ້ຄືສືບທອດປ້າອໍເນາະ. ຕອນສະໄໝຄູອໍເປັນນັກຮຽນ ສະໄໝນັ້ນຍັງເປັນປູ່ເປັນປ່າ ຕົ້ນໄມ້ໃຫຍ່ ແບບບໍ່ມີບ້ານຄົນເລີຍ. ດຽວນີ້ຍັງແຄນໜ້ອຍໜຶ່ງເນາະ ນັກຮຽນກໍຍັງຫຼາຍ. ສະໄໝຄູອໍມີແຕ່ຄູອໍຄົນດຽວ. ຕິດຫຍັງ? ພ້ອມແລ້ວທີ່ຈະແກະກ່ອງ. ພ້ອມ ພ້ອມ ພ້ອມຕັ້ງແຕ່ດົນແລ້ວ. ພ້ອມຕັ້ງແຕ່ດົນແລ້ວ. ເສື້ອນອກນີ້ຄືແບບເຕັມແຕ່ຂີ້ຝຸ່ນໝົດ. ແຕ່ແລ່ນໆ ຫຍັງເນາະ. ດີໃຈ. ຕອນຜູ້ໃຫຍ່ໃຈບຸນເພິ່ນ ຕອນນັ້ນຜູ້ໃຫຍ່ໃຈບຸນເພິ່ນຝາກແຜງໂຊລາເຊວມາສອງເທື່ອເນາະ ເທື່ອທີໜຶ່ງ 10 ເທື່ອທີສອງ 10 ແລ້ວກະອຸປະກອນກິລາ ແລ້ວກໍມີຫຍັງ ຄູອໍກໍລືມເນາະ ເພິ່ນຝາກມາຫຼາຍເທື່ອ ຫຼາຍຢ່າງເນາະ. ແລ້ວເພິ່ນກໍໂທບອກວ່າ ດຽວຊຸດໜ້າຈະຝາກຂະໜົມໃຫ້ລິ້ງລິ້ງ ໃຫ້ລິ້ງລິ້ງໄດ້ກິນ ວ່າຊັ້ນ. ແລ້ວກະຕ້ອງເຮັດ ຫຼິ້ນແນວນັ້ນ ໂອ້ ຕ້ອງເອົາອອກ ດີໃຈແບບລືມຕົວ. ແລ້ວເພິ່ນວ່າ ບອກລິ້ງລິ້ງເດີວ່າ ດຽວອັນຊິຝາກຂະໜົມໃຫ້. ແລ້ວຄູອໍກໍໂທຫາ ປາດໂທ້ ດີໃຈຈົນຕົກໃຈ. ຄູອໍຢູ່ໃນສາຍ ອີ່ແມ່ ມີຫຍັງ ມີຫຍັງ? ລິ້ງລິ້ງດີໃຈວ່າ ອັນຜູ້ໃຫຍ່ໃຈບຸນທາງຝັ່ງໄທເພິ່ນຊິຝາກຂະໜົມມາໃຫ້ວ່າຊັ້ນ. ແຕ່ບໍ່ຮູ້ວ່າຊິແມ່ນຂະໜົມບໍ່ ຫຼືວ່າແມ່ນຢາ ບໍ່ຮູ້ໃດ໋. ມັນຂະໜົມ ຫຼືແມ່ນຢາ ຮູ້ ຈ່ອຍແນວນີ້ ເຂົາຊື້ຢາມາໃຫ້ ຮູ້ບໍ່ ບໍ່ຮູ້. ຖ້າແມ່ນຢາ ບໍ່ແມ່ນຂະໜົມ ດູເຮັດແນວໃດ? ຢາ. ອ້າວ ອັນນີ້ຄືວ່າແໜ້ນແທ້. ມິດແຊມ ຕັດຊະ ບໍ່ທັນໃຈເພິ່ນ. ບໍ່ໃສ່ຖົງແລ້ວມັນຂີ້ຝຸ່ນເນາະ. ນີ້ເນາະທຸກຄົນ ໂອ້ ຂຸດໜັກວ່າຊັ້ນ ໜັກກະຕ່ຳ ພາສາຄູ່ມື້ວ່າກະຕ່ຳເນາະ. ນີ້ເພິ່ນວ່າ ຝາກມາສອງຕໍ່ສາມຕໍ່ພຸ້ນຈຶ່ງຊິຮອດລິ້ງລິ້ງເນາະ. ໜຶ່ງແມ່ມ ສອງໝູ່ຄູອໍ ສາມຄູອໍ ສີ່ ຈຶ່ງຮອດລິງລິງເນາະ ສີ່ບ່ອນ. ນັ່ງດີໆ ນີ້ ອັນນີ້ຮອດວຽງແກ່ນ ແລ້ວຈາກວຽງແກ່ນມາຮອດຫ້ວຍຊາຍ ມາຮອດຫ້ວຍຊາຍ ແລ້ວກໍມາຮອດໂຮງຮຽນເນາະ ໂຮງຮຽນບ່ອນຄູອໍຢູ່. ຮອດຫ້ວຍຊາຍແລ້ວຢູ່ບ້ານຄົກຫຼວງເນາະ ແລ້ວກະບ້ານຄົກຫຼວງກໍໄກໄດ໋. ສຸພັນຊາໄດ້ເອົາມາໃຫ້ນີ້ ສຸພັນຊາກັບເນເນ່ ແລ້ວກໍແມ່ເພິ່ນວ່າຂຽນ ສົ່ງຕໍ່ຄຸນຄູອໍລະດາ ຝາກເຖິງນ້ອງລິງລິງດ້ວຍຄ່ະ. ຂອບຄຸນເດີ. ໂອ້ ເຮັດຈັ່ງໃດ? ຂອບຄຸນຄ່ະ. ຂອບຄຸນຄ່ະ. ອູ້ ເຂີນຈົນລືມ. ສອນກິລິຍາມາລະຍາດນີ້ ສອນຕະຫຼອດ ແຕ່ບໍ່ຄ່ອຍຈະໄດ້ຢູ່ນຳ. ແມ່ກໍບ່ອນຈົນລືມເນາະ ສະຫວັດດີນີ້ບໍ່ຍອມສະຫວັດດີເລີຍ. ເວົ້າພາສາລາວກໍບໍ່ເວົ້າ ເວົ້າພາສາໄທກໍບໍ່ເວົ້າ ເວົ້າແຕ່ພາສາຂະມຸ. ໄອ້ເມກ ໄອ້ບອນ ລູກຄຶ່ງລາວໄທ. ໂອ້ຍເນາະ ຖ້າຜູ້ໃດຢາກເບິ່ງກໍໄປເບິ່ງຄລິບຍ້ອນຫຼັງຄືນ. ຕື່ນເຕັ້ນ ຕື່ນເຕັ້ນບໍ່? ຕື່ນເຕັ້ນ. ນັ່ງດີໆ ລະວັງກະໂປງ ນັ່ງດີໆ. ອັນນີ້ໃຜຊື້ໃຫ້? ຢາກໄດ້ເງິນບໍ່ຊຸດນີ້? ຍັງຈະເອົາບໍ່ເງິນ? ບໍ່ເອົາ. ປ້າ ດີແທ້ດີວ່າ ພໍດີປ້າອໍກໍບໍ່ມີແດ່. ບໍ່ເອົາແທ້ໆເນາະ. ຄວາມຈິງນີ້ເພິ່ນຢາກເບິ່ງອັນນີ້. ຕື່ນເຕັ້ນ ຕື່ນເຕັ້ນ ຂະໜາດຄູອໍຍັງຕື່ນເຕັ້ນ ແລ້ວກໍຊາບຊຶ້ງດີໃຈແທນ ມີຄົນຮັກຄົນເອັນດູ. ເພິ່ນຟ້າວ. ໂອ້ຍ ມີແຕ່ຖົງຢາງ ມີແຕ່ຖົງປລາສຕິກ. ເພິ່ນຊິໄຫ້. ມັນຫຍັງ? ຫົວມັນຫຍັງ? ເຄີຍກິນອະ? ເຄີຍກິນບໍ່? ບໍ່ເຄີຍກິນ. ບໍ່ໄດ້ກິນຕິ? ບໍ່ແມ່ນອັນແນວກິນຕິ? ບໍ່ແມ່ນແນວກິນຕິ? ແມ່ນ. ແມ່ນອະ? ໂອ້ຍ ທຸກຄົນ ເຕັມກ່ອງເລີຍ. ເພິ່ນວ່າສະໝໍໜັກວ່າຊັ້ນ. ບໍ່ເອົາໄດ໋ ມັນພໍກິນໂດ ເຕັມແຕ່ຂອງໂປດຄູອໍເລີຍ. ນີ້ເຮົາແລກກັນເນາະນີ້ ອັນນີ້ປ້າອໍຊື້ມາ ແລກກັນ ອັນນີ້ໃຫ້ປ້າອໍເນາະ. ອັນນີ້ປ້າອໍໃຫ້ ບໍ່ຕ້ອງໃຫ້ແມ່. ຂຶ້ນ ມັນຫຍັງບິກຕິ? ບໍ່ແມ່ນຂະໜົມຕິ? ປ້າ ຫຼາຍກ່ອງແທ້. ເອົາອອກມາວາງເບິ່ງດູ ເອົາອອກມາວາງເບິ່ງດູ. ເອົາອອກມາເລີຍເດີ. ອາການ ເກັບອາການແດ່. ພຸ້ນ ພຸ້ນ ດີໃຈບໍ່? ດີໃຈ. ຮູ້ສຶກແນວໃດ? ດີໃຈ. ຕື່ນເຕັ້ນ. ບໍ່ຄິດບໍ່ຝັນ. ພຸ້ນ ພຸ້ນ ໃຜຊິຍາດ ພຸ້ນ ໃຜຊິຍາດ ພຸ້ນ ໃຜຊິຍາດ ຢ້ານປ້າອໍຍາດຕິ. ອໍ ຊັອກໂກແລັດ ເຕັມແຕ່ຂອງໂປດ ຂອງฉัນວ່າຊັ້ນ. ເອົາມາວາງ ເອົາມາວາງນີ້. ອໍ ຂອງฉัນນະ ອໍ ຂອງฉัນນະ. ເບິ່ງສົ່ງຢູ່ໃນຫັ້ນເດ້ ນີ້ທຸກຄົນ ເບິ່ງ ພຸ້ນ ຂະໜົມ. ຂອບຄຸນນະຄະ ຂອບຄຸນນະຄະ. ໂອ້ ບໍ່ໄດ້ສອນໄດ໋ນັ້ນ ຮູ້ເວົ້າເອງເດີ ທີ່ສົ່ງມາໃຫ້ໜູ. ອ້າວ ທີ່ສົ່ງໃຫ້ໜູ ໜູແປວ່າຫຍັງ? ຂອບຄຸນ. ອໍ ໂອ້ ດີໃຈ ດີໃຈທີ່ຫຼານຄຳຮູ້ ຍັງຮູ້ ຍັງຮູ້ເວົ້າ. ປ້າ ໄອ້ເມກໄອ້ບອນຫາກໍຍ່າງມາຮອດດຽວນີ້ ຈັກນາທີ? 20 ນາທີຮອດແລ້ວຕິ? ອ້າວ ບໍ່ເຫັນເນາະ ບໍ່ເຫັນຂະໜົມ. ຫຍັບມາທາງນີ້ນີ້ ຈະໃຫ້ອັນ ຜູ້ໃຫຍ່ໃຈບຸນເບິ່ງແດ່ວ່າລິງລິງໄດ້ຮັບແລ້ວ ຂະໜົມ. ໂອ້ ອັນຈະເປັນ ເອົາມາກອງໄວ້ພີ້ເບິ່ງ ຫຼາຍບໍ່? ພຸ້ນ ເອົາມາຕັ້ງ ຖ່າຍໃຫ້ປ້າອໍເດີ ປ້າອໍຢາກກິນ. ອໍ ຊັອກໂກແລັດທຸກຄົນ ພຸ້ນ ຈັກອັນ ພຸ້ນ ເຕັມແລ້ວ ເຕັມແລ້ວວ່າຊັ້ນ ກ່ອງເຕັມແລ້ວວ່າຊັ້ນ. ອໍ ດຽວໂອບໍ່ຊ່າງລ້ຽງນີ້ ຕົວເອງບໍ່ຊ່າງລ້ຽງນີ້ ລ້ຽງດີໆ ໂອ ລ້ຽງແນວໃດ? ອັນຂະໜົມອັນນີ້ນະ ລ້ຽງດີໆ. ອໍ ແມ່ນຫຍັງຫັ້ນ ບໍ່ໄດ້ກິນຕິ? ເອົາກ່ອງແບບນີ້ມາວາງ. ແຕ່ປ້າອໍເອົາອັນໜຶ່ງໃຫ້ອັນນັກຮຽນປ້າອໍກິນແລ້ວເດີ ອັນໜຶ່ງເດີ ຂໍອະນຸຍາດແລ້ວ. ອັນນີ້ເອົາໄວ້ຕັກອັນນີ້ພຸ້ນແຫຼະ ມື້ໜຶ່ງລືມ ຂະໜົມ. ຊີຣຽວ ປອດ ມັນສູງນີ້ ເອົາມາຢູ່ທາງຫຼັງພີ້. ຈັກກ່ອງອັນນີ້ຫັ້ນ ໝົດແຫຼະ ໝົດແຫຼະ ອັນແບບນີ້ໝົດແຫຼະ. ສອງ ສີ່ ຫົກ ແປດ 10 11 ມີ 12 ຕິ? ນະ ປ້າອໍໃຫ້ເຂົາກິນອັນໜຶ່ງ ໃຫ້ນັກຮຽນກິນອັນໜຶ່ງ. ອັນນີ້ໄມໂລ ຂະໜົມໄມໂລ ຂອງໂປດ. ຂາຍຂອງເດີຈ້າ ຂາຍຂອງເດີຈ້າ ເພິ່ນວ່າ. ເອີ ນີ້ມີອັນຈະກິນໄປໂຮງຮຽນແລ້ວອັນນີ້ນະ. ນີ້ ອັນນີ້ເຄີຍເຫັນບໍ່? ອັນໃດລາວກໍບໍ່ເຄີຍເຫັນເນາະທຸກຄົນ ເພາະວ່າຂະໜາດປ້າອໍກໍຍັງບໍ່ເຄີຍເຫັນ. ຂ້ອຍຢາກໄດ້ກາດເດີ. ນັ່ງດີໆ ນັ່ງດີໆ ພຸ້ນ. ອັນນີ້ຄືເຢນລີ ເຢນລີຂອງ ອັນນີ້ຂອງເກົາຫຼີ. ເຈົ້າ ມາຈາກເກົາຫຼີບໍ? ເບິ່ງຢູ່ໃສ? ອັນນີ້ບໍ່ຊອບເລີຍ ອັນນີ້ບໍ່ຊອບ ບໍ່ຊອບ. In Japan. ບໍ່ຊອບ ບໍ່ຊອບ. In Japan. ອັນນີ້ກໍ in Japan. ມາຈາກຍີ່ປຸ່ນ. ເອີ ອັນນີ້ບໍ່ແມ່ນ. And Korea ນີ້ນະ product in Japan and Korea. ອໍ ເພິ່ນໄດ້ກິນອັນ ຂອງແທ້ຂອງດັງ ຂອງແທ້ຂອງດັງວ່າຊັ້ນ. ຮູ້ແນວໃດວ່າເປັນຂອງແທ້ຂອງດັງ? ຍອມເລີຍ ເຕັມ ເຕັມວ່າຊັ້ນ. ໂອ້ ພຸ້ນ ໝົດແຫຼະ. ໂອ້ ລົ້ນເລີຍ ລົ້ນກ່ອງເລີຍ ພຸ້ນ ທຸກຄົນ ເບິ່ງ ເຕັມໆ ລົ້ນເລີຍ. ອໍ ຊິກິນໝົດຢູ່ບໍ່ປີໜຶ່ງ? ປີໜຶ່ງ ກິນປະຢັດເດີ ແພງໃດ໋. ຮູ້ບໍ່ວ່າມັນແພງ? ປ້າ ໝົດຫຼາຍພັນສຸດແຫຼະນີ້. ລະວັງເບິ່ງ ຮູ້ສຶກແນວໃດ? ຕື່ນເຕັ້ນດີໃຈ. ຮູ້ສຶກຕື່ນເຕັ້ນດີໃຈ ກໍວ່າດີໆ ໂອ້ ເວົ້າດີໆ ໂອ້ ເວົ້າຄ່ອຍໆ ເພິ່ນບໍ່ໄດ້ຍິນ. ພຸ້ນ ບໍ່ເຄີຍເຫັນ ເຢນລີ ຈັກຖົງເຢນລີ? ສີ່ຖົງເນາະ. ສີ່ຖົງຄ່ະເນາະ. ເຢນລີສີ່ຖົງ ຫ້າຖົງຕິ ນີ້ ສີ່ຖົງຈ້າ ມາຈາກເກົາຫຼີ ຍີ່ປຸ່ນ. ອຸ້ຍ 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 ອຸ້ຍ. Product in Japan and Korea. ດີໃຈອະ? ໃຈ. ໂອ້ຍ ຕົກໃຈ ອັນຂັບລົດມາຍັງບໍ່ດີປານໃດ ເພາະວ່າມັນກະທົບ. ເພາະວ່າເຮົາກັງວົນເນາະ ທາງມັນບໍ່ດີຫັ້ນນະ ແບບ ຮະ? ຢ່າຕຳລູກ ຕີ. ໂອ້ ດິງໆ ໄດ້ກິນຂອງອະລ່ອຍ. ຈັກອັນອັນນີ້? ນັບ. ພຸ້ນ ມັນກິນຮອດປີ 2026 ພຸ້ນ. ໝົດປີນີ້ປີໜ້າພຸ້ນ. ມັນ ປ້າ ອີກປີປາຍພຸ້ນ ຈຶ່ງໝົດອາຍຸ. 10 ກ່ອງ. ສອງ ສີ່ ຫົກ ແປດ 10 10 ແລ້ວກໍເປັນ 11 ໃຫ້ນັກຮຽນກິນ ລອງກິນອັນໜຶ່ງ ແຊບໆ. ລອງແກະອັນນີ້ໃຫ້ປ້າອໍກິນໜ້ອຍໜຶ່ງດູ. ຢາກລອງ ລອງຊິມເບິ່ງເນາະ. ຂໍອະນຸຍາດນຳເຈົ້າຕົວ. ພຸ້ນ ພຸ້ນ ພຸ້ນ. ໂອ້ ຄ່ອຍໆ ໂອ້ ນີ້ທຸກຄົນ ຊັອກໂກແລັດຂອງໂປດຄູອໍ. ມີແກ່ນອະ ບໍ່ແມ່ນ ແຊບ ກິນໝົດໄດ໋ອັນນີ້ ບໍ່ແມ່ນແກ່ນໄດ໋. ແຊບ. ຄຸນຕາກັບຄຸນຍາຍໄປຊ່ວຍວຽກເນາະ ບໍ່ໄດ້ຢູ່ເຮືອນ ວ່າຊິເອົາເງິນມາໃຫ້ຄຸນຕາກັບຄຸນຍາຍໄວ້ຫຼິ້ນປີໃໝ່ສົງການກະບໍ່ທັນ ວ່າຈະມາສຸບັດສຸມາ ມາຂະມາພໍ່ກັບແມ່ ແຕ່ວ່າເຂົາບໍ່ຢູ່ ພໍດີມີວຽກດ່ວນເນາະ ຊິຊ່ວຍຫ້າງຖ່ານໃຫ້ນ້າບ່າວ. ໂອ້ໂຫ ອິດສາເດ້ເນາະ ອິດສາຄົນໄດ້ກິນຂອງອະລ່ອຍເນາະ. ຮູ້ສຶກແນວໃດ? ບອກຜູ້ໃຫຍ່ເພິ່ນ. ດີໃຈ. ວ່າແນວໃດ? ຂອບຄຸນ. ຂອບຄຸນຄ່ະ ທີ່ສົ່ງມາໃຫ້ໜູ. ທີ່ສົ່ງມາໃຫ້ໜູ. ຖ້າມີໂອກາດມາຢ້ຽມໜູດ້ວຍນະ. ຖ້າມີໂອກາດຢ້ຽມໜູດ້ວຍນະ. ລິງລິງເປັນ ລືມບອກວ່າ ລິງລິງຈັກປີລະ? ລືມຖາມລິງລິງ. ແປດ. ອາຍຸ 8 ປີແລ້ວ ແຕ່ວ່າຢືນເບິ່ງ ຂາດສານອາຫານ. ອັນນີ້ຖ້າເປັນເດັກໄທນີ້ປະມານ 3 ປີນີ້ແຫຼະ ອັນນີ້ 8 ປີແລ້ວທຸກຄົນ. ລິງລິງອາຍຸ 8 ປີເນາະ ຮຽນຢູ່ຫ້ອງຫຍັງ? ສອງ. ປ.2 8 ປີ ປ.2 ເພາະວ່າຍ່າງໄປເນາະ ຕອນນັ້ນຂຶ້ນແລ້ວກໍມີຫຼານອີກຄົນໜຶ່ງວ່າ ຄົນເຂດນອກເນາະ ວ່າແບບໃຫ້ຢູ່ ປ.1 ກ່ອນແມ່ນນະ ຢູ່ນຳມ່ອງໆເນາະ ແທນທີ່ຈະຢູ່ ປີນີ້ຈະຢູ່ ປ.3 ແລ້ວເນາະ ສຸດທ້າຍຍັງຢູ່ ປ.2 8 ປີຢູ່ ປ.2 ຄົນອື່ນຢູ່ ປ.3 ແລ້ວ. ລິງເປັນລູກກຳພ້າ ບໍ່ມີພໍ່ ພໍ່ເພິ່ນເສຍຕັ້ງແຕ່ນ້ອຍເນາະ ແລ້ວກະແມ່ກໍບໍ່ໄດ້ຢູ່ນຳເນາະ ຢູ່ກັບຕາກັບຍາຍ ແລ້ວກະປ້າອໍ ເພາະວ່ານ້ອງຊາຍກໍຍັງໄປຮຽນຍັງບໍ່ຈົບເທື່ອເນາະ ນ້ອງຊາຍອີກຜູ້ໜຶ່ງກໍບໍ່ຢູ່ບ້ານເນາະ ເຮັດວຽກຢູ່ບ່ອນອື່ນຫັ້ນນະ. ແລ້ວກໍອັນນີ້ປ້າອໍບໍ່ມີຫຍັງໃຫ້ ປ້າອໍເອົາປຶ້ມໃຫ້ ສະໝຸດເອົາໄວ້ຂຽນໜັງສື ບິກກໍຝາກໄປແລ້ວ ເທື່ອແລ້ວກັບປຶ້ມເດ້ ຝາກໄດ້ເຫັນແຫຼະ ກັບອັນຂອງກິນຝາກໃຫ້ເທື່ອແລ້ວຫັ້ນ. ລິງລິງໄດ້ເຄື່ອງ ໄດ້ຮັບເຄື່ອງຮັບຂອງແລ້ວເນາະ ໄດ້ຮັບຂະໜົມ ເອົ້າ ມອບຮັບໃຫ້ລິງລິງແລ້ວເດີ ບໍ່ຂາດຕົກບົກຜ່ອງ ມີແຕ່ເອົາແບບນີ້ຫັ້ນໃຫ້ນັກຮຽນກິນອັນໜຶ່ງ. ອັນນີ້ແມ່ນຂອງຄູອໍຈະເອົາມາຝາກພໍ່ ບາດໜຶ່ງຂ້ອຍເອົາເງິນປັນຈ່າຍຍາມປີໃໝ່ໜ້ອຍໜຶ່ງ ບໍ່ໃຫ້ຫຼາຍ ບໍ່ມີເນາະ. ຍັງຈະເອົາບໍ່ເງິນນຳປ້າອໍ? ເອົາກະເປົາມາ. ນີ້ ຢູ່ນີ້ກໍມີ ມີອະ ບໍ່ມີອະ. ເບິ່ງປ້າກໍຍັງມີອະເງິນ ເອົາໄວ້ຈ່າຍເນີ ເອົາໄວ້ຈ່າຍກິນປີໃໝ່ ບໍ່ມີຫຼາຍ. ເຮັດແນວໃດ? ຂອບໃຈ ເນາະ. ອຸ້ຍ ເນາະ ສຳລັບເຄື່ອງທີ່ຜູ້ໃຫຍ່ໃຈບຸນທາງຝັ່ງໄທເພິ່ນຝາກມາໃຫ້ເນາະ ເຮົາກໍໄດ້ແລ້ວ. ເປັນຂະໜົມທີ່ຜູ້ໃຫຍ່ໃຈບຸນທາງຝັ່ງໄທຝາກມາ ລິງໆກໍໄດ້ແລ້ວເນາະ ດີໃຈ. ເຮົາຕ້ອງຂອບຄຸນເນາະ ຂອບຄຸນຄ່ະທີ່ສົ່ງໃຫ້ໜູ. ຂອບຄຸນຂອບໃຈເນາະ ທີ່ສົ່ງ ທີ່ເອັນດູລິງໆ ເພິ່ນເກັບອາການບໍ່ຢູ່ລະເນາະ. ຂໍອວຍພອນໃຫ້ຜູ້ໃຫຍ່ໃຈບຸນທີ່ວ່າຝາກເຄື່ອງໃຫ້ລິງໆເນາະ ໃຫ້ມີສຸຂະພາບແຂງແຮງ ລວຍລອດປອດໄພເນາະ ຈະເລີນໃນໜ້າທີ່ການງານ ມີໂຊກມີລາບ. ເນື່ອງໃນໂອກາດປີໃໝ່ນີ້ເນາະ ຖືເປັນການອວຍພອນ ແລ້ວກະຂໍອວຍພອນໃຫ້ພໍ່ແມ່ພີ່ນ້ອງ ແລ້ວກະທຸກໆຄົນທີ່ເຫັນຄລິບນີ້ເນາະ ຈົ່ງມີສຸຂະພາບແຂງແຮງ ມີໂຊກມີລາບເນາະ ຖືກຫວຍລວຍເບີ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນເນາະ. ສາທຸເນາະ ຂໍໃຫ້ສົມຫວັງດັ່ງປາດຖະໜາ ແລ້ວກະ ຂໍໃຫ້ລ່ຳລວຍໆເດີ. ຂໍໃຫ້ລ່ຳລວຍໆເດີ ຊັ້ນເນາະ. ຖ້າວ່າມີໂອກາດເນາະ ມາທ່ຽວຊົມ ມາທ່ຽວຫາລິງໆໄດ້ເນາະ. ລອງເວົ້າເບິ່ງ ລອງເວົ້າເປັນບໍ່? ໃຫ້ຜູ້ໃຫຍ່ໃຈບຸນມື້ໜ້າມີໂອກາດມາທ່ຽວຫາລິງໆໄດ້ເດີ. ໃຫ້ຜູ້ໃຫຍ່ໃຈບຸນມາທ່ຽວຫາລິງໆໄດ້ເດີ. ລິງໆ ລິງໆ ໄປຕັກນ້ຳຕອນເຊົ້າຕອນແລງເນາະ. ໄດ້ຂະໜົມແລ້ວກໍບໍ່ຕ້ອງຂີ້ຄ້ານຕັກນ້ຳເດີ ເຮັດວຽກເຮືອນ. ສ່ຳນີ້ນະ ເຮັດວຽກເຮືອນ ຕັກນ້ຳ ນ້ຳກໍໄປຕັກໄກໆເນາະ ກໍຂຶ້ນດອຍອີກຫັ້ນນະທຸກຄົນ. ປໍ ໜຶ້ງເຂົ້າໄດ້ແລ້ວເພິ່ນວ່າ ແຕ່ງກິນກໍໄດ້ແລ້ວ. ໂອ້ ໜຶ້ງເຂົ້າໄດ້ແລ້ວ ໂອ້ຍ 8 ປີເນາະທຸກຄົນ. ຄູອໍຕ້ອງພາລິງໆ ຄູອໍຍັງຈະກັບໄປໂຮງຮຽນອີກເນາະ ກັບໄປໂຮງຮຽນ ຄູອໍບໍ່ນອນບ້ານ ມາສົ່ງເຄື່ອງໃຫ້ລິງໆ ແລ້ວກະເອົາເງິນມາໃຫ້ພໍ່ກັບແມ່ຈ່າຍຊ່ວງປີໃໝ່ໜ້ອຍໜຶ່ງເນາະ. ແລ້ວກະຄູອໍຕ້ອງຈົບຄລິບໄວ້ສ່ຳນີ້ກ່ອນເນາະ. ຝາກທຸກຄົນກົດຕິດຕາມເນາະ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່. ຢ່າລືມກົດໄລກົດແຊເນາະ ຄອມເມັນ ເບິ່ງຢູ່ໃສ ຈັງຫວັດໃດ ຄອມເມັນບອກຄູອໍແດ່. ແລ້ວກະຝາກທຸກຄົນເນາະ ເບິ່ງໂຄສະນາຊ່ອງຂອງຄູອໍໃຫ້ຈົບເນາະ. ຖ້າວ່າເຫັນຢູ່ໃສກະຢ່າລືມທັກທາຍກັນແດ່ເນາະ ອາດຈະບໍ່ຕົງປົກແດ່ໜ້ອຍໜຶ່ງ ສາມາດຕຳໜິຕິຊົມຄູອໍໄດ້ເນາະ. ສຳລັບຄລິບນີ້ ສອງປ້າຫຼານຈະຕ້ອງຈົບຄລິບໄວ້ກ່ອນເນາະ ຕ້ອງກ່າວຄຳວ່າສະບາຍດີ. ສະບາຍດີ. ພົບກັນຄລິບໜ້າ ບາຍບາຍ. ພົບກັນຄລິບໜ້າ ບາຍບາຍ. ໜຶ່ງ ສອງ ສາມ ໜຶ່ງ ສອງ ສາມ.